መርሐባ ብኩም ሰኒ እዕላም ወሰኒ ማስያም ሓይሳም ወሓይሳት መተቅብለት። እግል ዮም ምሴት ዱሉይ ለሀለ አክባር እግል ቀድም እግልኩም ቱ። አክባር ለእቀድም እግልኩም ዐብዱ ዑስማን አና። ከሰልፍ ለዐበየ ርእስ ለአክባር እቡ እግል ነአስተብዴ። ዲብ ገርሰት ገመል ፍሬታት ለተትናይት ፍግሪት ትትረከብ ምኑ ክም ህሌት ሸረሐ። ዲብ ግብለት በሐር ቀያሕ ክደማት ሕክምና አንያብ ክምሰል አንበተ ተአከደ። ዲብ ዐረዛ ጫጮት ለቀትል ስም ልትረሽረሽ ሀላ። ዲብ ልብናን ብቆት መፋጀራት ክምሰል ጀሬት ሸረሐ። ቻይና ዝያረት ውቁል በዐል ስልጠት አሜሪካ ተትዐግብ ክም ህሌት ተአከደ። አሜሪካ ወጣሊባን ህድግ ኢመስኩበት አፍጋኒስታን ወደያ። ርኢስ እስያስ አፈወርቂ እብ ሰበብላ ዲብ ቤሩት ለሳደፋ ዲብ አዳም ወማል ደማር ክብደት ለአጅረ እንፍጃር፣ ዲብ ሸዐብ ወሕኩመት ልብናን እትሊ ወክድ ስዱድ ናይ ሸዐብ ወሕኩመት ኤሪትርያ ልእከት ተእይዱ ወመስንዩቱ ነድአ። ርኢስ እስያስ ዲብ ልእከቱ እግል ዓኢላትላ እብሊ ለልአስፍ ሓድስ አርወሐቶም ለሐግለው ኤማን ወሰብር ተምና። ዲብ ቤት ከበር እግል ንትዐዴ፣ ዲበ መሽረሕ ሐርስ ገርሰት ክም ክፋል ናይለ ገብእ ለሀላ ለትፈናተ ወራታት ሐርስ ሕስር ውቁል እንዴ ተህበዩ ልሸቄ እግሉ ለሀላ ገማል ፍሬታት ለተአትናይት ፍግሪት ትትረከብ ምኑ ክምሰል ህሌት መመቅርሐ ሽቁል ናይለ መሽሩዕ ሐበረ። ተፋሲሉ ምን መንሱራ ዑስማን። መስኡል ገማል ፍሬታት ወአዝረአት አሰይድ ዮሴፍ ሀይሌ እተ ሀበየ ሐብሬ፣ ወራታት ናይለ መሽሩዕ እት ገማል ናይ መውስም አዝረአት፣ ሐርስ ከረም፣ ገማል ሐምለ ወፍሬታት፣ ክምሰልሁመ ርዝቅ ሐይዋን ክም ረክዝ፣ እብ መርሐለት መርሐለቱ ህዬ ተቅይር ሰኒ ለአርኤ ክም ሀለ ሸርሐ። እብ ፍንቱይ እት ገማል ሐምለ ወፍሬታት እበ ትትረከብ ለህሌት ፍገሪት ሰኔት፣ እት ክል ሰነት ማንጉስ ወአራንሺ ዐቦት እት ለአርኤ መጽእ ክም ሀላ፣ ክምሰልሁመ ግሬን፣ ተመር፣ ባባዮ ወሌሙን ህዬ እት ደረጀት ሰኔት ክም ሀላ ወደሐ። እብ ትሉሉይ እብ አሳስ ለገብአ ብሑስ ምህነት ወድራሳት፣ ምስለ ድዋራት ለህይ ለናስብ አጅናስ አዝረአት ሐምሌ ወፍሬታት ክም ተሐፈዘ ለሐበረ መስኡል መሽሩዕ ገርሰት አሰይድ አሚነ ተስፋሚካኤል እብ ጀሀቱ፣ ዲበ ሰኒ ክም ፈሩ ለተአከደ አጅናስ አዝረአት ሰኒ ልሸቄ ክም ሀላ እት ለሐብር ህዬ፣ ከረም ዮም ዓመት ቅያስ 2000 ሄክታር እንዴ ትገልገለ እግል ልትሐረስ ዱሉይ ክም ሀላ አብርሀ። አሰይድ አሚነ ደንጎበ ወራታት ሐርስ እብ ዓመት ገማል ፍሬታት ህዬ እብ ፍንቱይ ፍገሪት ሰኔት ትትረከብ ምኑ ምንመ ተሀሌ፣ መሕገዝ ጣቀት እንዴ ትባልሐ ለሔሰ እተይ ለልትረከብ እበ አርደት እግል አጥፍሖት ልትባሰር ክም ሀለ አፍሀመ። መሽሩዕ ሐርስ ገርሰት እት ምዴርየት ገሉጅ ምተሐት ከዛን ገርሰት ልትሐረስ ለሀለ አካል ፍሬታት፣ ሐምሌ ወእንሱስ ንዋይ ለሸምል መሽሩዕ ሐርስ ጥዉር ቱ። እት አቅሊም ግብለት በሐር ቀያሕ ክደማት ሕክምና አንያብ ወበቃዐት አዳም ወአላት እግል አደቀቦት ወጣውሮት ልትከደም ክም ሀላ ዲብ እስብዳልየት ዐሰብ በዐል መቅደረት አንያብ ዶክቶር ሙሴ ዑቅባይ ሐበረ። ዶክቶር ሙሴ እግል ኤሬና ዲበ ለሀበየ ሐብሬ፣ ነወኮት አንያብ፣ ጸሪብ ዐክር፣ ራቀቦት ዐቂል አንያብ ወዐቦት አጭሞታት፣ ነጋዳት ወገጽ ለሸምል ክደማት ክምሰል ህይቦ ኢሸሬሕ፣ እት ዐደት ሰብ መቅደረት ዓፍየት ገብእ እግሎም ለሀላ ውሱክ አዳም እተ ሽቅሎም ዶር ዐቢ ክምሰል ህለ እግሉ ወደሐ። እት ረአስላ ልትሀየብ ለሀላ ክደማት ፈዛዐት ምጅተማዕ ዲብ ነዳፈት አፍ ወአንያብ፣ ክምሰሉመ አስባብ አምራድ አንያብ ወአብሱር ሀወኖቱ ለከስስ ተዕቢኣት ወደርስ እግል ደረሳ ወብዕዳም መዋጥኒን ክምሰል ልትሀየብ ወደሐ። ዶክቶር ሙሴ ዲብ ደንጎባ ለለትሐዜ መሻቀይታት ኩሉ ክምሰል ተምም እግሎም ክደማት ምሉእ አንያብ እግል ለሀቦ ዱሉያም ክምሰል ህለው ወደሐ። መትነፍዐት እብ ጀህቶም፣ ዲብ እስብዳልየት ዐሰብ ረኩቦ ለህለው ክደማት ዓፍየት አንያብ ምና ልትዑቦ ለዐለው መሻዊር ወከሳር ማል ክምሰል አንገፈዮም ዲብ ለሐብሮ፣ ክደማት ምሉእ አንያብ ሕስር ውቁል እግል ልትሀየቦ ከልትሻፈግ እግሎም ተሐሰበው። እት ምዴርየት ዐረዛ ምስል ሒን ከረም ሕማም ጥጋዕ እግል ልትርኤ ሰበት ቀድር፣ እግል ጋብሆቱ ዲብ 20 ደገጊት ስም ጫጮት ረሽረሻ። እሊ እብ ውዛረት ዓፍየት እንዴ ነዘመ፣ ምን ዮም 13 ወሬሕ ሰቡዕ እግል 20 አምዕል ለአተላለ ፊራሮ ረሽረሾት ስም ሐናኒት፣ እብ ወከይል ዓፍየት ደገጊት ዲበ ልደየር ዲብ አግዳም መሓዛት ዲበ ለሀላ ደገጊት ገዘ ድንጉር፣ ሐንጸጸ፣ ደርህላሴ፣ ዐዲ ደበል፣ ዐዲ ውስክ፣ ዐዲ ንፋስ፣ ጸዕዳ ዐዲ ወማይ ድመ ለገብአቱ። ዲብ እሊ ፊራሮ እሊ 6179 ቤት አስማም ሐናኒት ክምሰል ረሸሸ ዲበን ለሐበራ በዐል መቅደረት ዓፍየት ምጅተማዕ እተ ምዲርየት ሻብ ዐንዶም ተአዛዝ፣ ሸዐብ ሐናኒት ለትፈረ እቱ ጨዳቅ ወሕፈር ማይ ዲብ ዳፈኖት ዶሩ እግል እክድት ፋና። እት ምዴርየት ጸሮና ለልትመስል ፊራሮ አብደዮ ጫጮት እብ ረሽረሾት አስማም እተ ለሐልፈያ አሌላት ጋብአት ክምሰል ዐለት ለልትፈቀድ ቱ። ጽባጥ ባንክ ደም እንዴ ራዘቃ መዋጥኒን እግል ለእንግፎ እብ ምራድ ኖስ ምን ገቢእ ወክምኩም እበ ገብእ ለሀለ ናይ ምራድ ትብረዓት፣ ዲበ ሐልፈያ ክልኤ ሳምን ቅያስ 250 ከረጢት ደም እብ ትብረዓት ተህያባ። እብ አሳስለ ሐብሬ ለእብ ምራድ ገቢእ ለሀላ ትብረዓት አንፋር መክተብ ሀይአት እዳረት ውዛረት ድፋዕ በለዛ፣ አንፋር 21 ደውረት ካድር መጅሙዐት ገርሰት፣ ክምሰልሁመ ደረሳ ኩልያት ዕሉም ወቴክኖሎጂ ማይ ነፍሒ ለትበረዐው ቶም። ዲበ መክተብ ሀይአት እዳረት ውዛረት ድፋዕ በለዛ መስኡል ፈሬዕ ሽኡን ክድመት ወጠን ሜጀር ተስፋ ሚክኤል ሀይሌ እግል ኤሬና እተ ለሀበየ ሐብሬ፣ መትበርዖት ደም አርወሐት እግል ተአንግፍ ለተህይቦ ሰበት ቱ፣ እብ አፍራድ ወመአሰሳት ለልትነሰእ በዳሪት እግል ልሰጃዕ ክምሰል ቡ ወደሐ። እብ አንፋር ወጠንየት ባንከ ደም ወወጠንየት መሕበር ሰብ ምራድ መትበርዖት ደም ለገቢእ ትሉሉይ አትፋዝዖት ለልትሐመድ ፍሬ ልትረከብ ምኑ ክምሰል ሀላቱ ለልሸራሕ። ዲብ ለትፈናተ አድዋራት ከነዳ ለነብሮ ኤሪትሪን ሰንዱቅ መጋብሀት ኮቪድ 19 እግል ረዘቆት ለአንበተው ትብረዓት 880,000 ዶላር ከነዳ ክምሰል በጽሐ ምን ቁንስልየት ዓም ኤሪትርያ ዲብ ቶሮንቶ ለበጽሐተነ ሐብሬ ተፍህም። ተፋሲሉ ምን አድም ሳልሕ አብ ሐሪሽ። እት ለትፈናተየ ድዋራት ከነዳ ለነብሮ ኤሪትሪን፣ ሰንዱቅ ጋብሆት ኮቪድ 19 እግል ረዘቆት ለአንበተው ተበረዓት፣ 880,000 ዶላር ከነዳ ክምሰል በጽሐ፣ ምን ዕሙማይት ቆንስልየት ኤሪትርያ ዲብ ቶሮንቶ ለበጽሐተነ ሐብሬ ትወዴሕ። ለመዋጥኒን እት ረአስላ ቀደም እለ ለአትፋገረወ 775,000፣ እትለን ዕሌላት ጎና 105,000 ዶላር ከነዳ ክምሰል ትበረዐው ወለተበረዓት ለልተላሌ ክምሰልቱ ለሐብሬ እብ ተውሳክ ተፍህም። እብ አሳስ እሊ ዲብ ተረንቶ ለነብሮ ኤሪትሪን 7575 ዶላር፣ እማት መዲነት ኦታዋ 4000 ዶላር፣ ሸባብ ሕድሪ መዲነት ኦታዋ 500 ዶላር፣ እት መዲነት ዊኒፔግ ለነብራ ሕሱራት ኤሪትርያት አንሳት 1060 ዶላር፣ እት ሞንትርያል ዐባይ ወድዋረ ለነብሮ መሕበር ኤሪትሪን 1300 ዶላር፣ እት ሃሚልተን በርሊንግተን ለነብራ ሕሱራት ኤሪትርያት አንሳትመ 1650 ዶላር፣ እት መዲነት ቫንኩቨር ወድዋረ ለነብራ ኤሪትርያት ሕሱራት አንሳት ክምሰልሁመ እት መዲነት ቪክቶርያ ለነብራ 4480 ዶላር፣ እት ረጃይና ለነብሮ 1260 ዶላር፣ እት ለንደን ኦንታርዮ ለነብሮ 1200 ዶላር ወዲብ ኤድመንተን ለነብሮ ህዬ 3900 ዶላር ከናዳ ብሩዓም ህለው። እምበል እሊመ እት ለትፈናተ መዳይን ፈረንሳ፣ ዲብ አይቮሪኮስት ወሰኔጋል ለነብሮ ኤሪትርይን ወአንፋር ሰፋረት ኤሪትርያ ዲብ ፈረንሳ፣ 49,320 ዩሮ ብሩዓም ህለው። ኤሪትርይን ስካን ፈረንሳ እተ መደት ሰልፎም እብለ አንበተዎ አትፋዝዖት መጋብሀት ኮሮና ቫይረስ፣ እተ ዶሎም 1595 ዶላር እት ፉግራም ክምሰል ዐለው ለልትዘከር ቱ። እብ ጀሀት ብዕደት ስካን ከነዳ አሰይድ ከሰተ ቃልአብ ወእሲቱ አሰይዳ ሙሉ ገብሩ፣ እት ማይ ድማ ለህላያ ቤቶም ለአጀረያ ምኖም ክልኤ ጼዋ ናይ ሰልሰለስ ወሬሕ፣ ዌርሰት ሐጂ ሐሰን መሐመድ ዲብ ገዘ ብርሃኑ እንዳ መሕረሻ እግል ሰማን መትካርየት ናይ ክልክልኤ ወሬሕ፣ እት ስዊድን ለነብሮ አሰይድ አብርሃም ዮሐንስ ምስል እሲቱ አሰይዳ ጽገ ሀብተማርያም ዲብ ቲራቮሎ እግል ኦሮት መትካርያይ ናይ ክልኦት ወሬሕ፣ ዲብ ስዊድን ለነብር አሰይድ ሰጊድ ገብረአብ ምስል እሲቱ አሰይዳ ለምለም በርሄ፣ እት አስመራ እግል ክልኤ ዓይለት ናይ ክልክልኦት ወሬሕ፣ እት መዲነት ካስል ጀርመን ለነብሮ አሰይድ የማነ አብርሃ ምስል እሲቱ አሰይዳ ገነት ፍትዊ፣ ዲብ ደርዐንቶ እግል አርበዕ ጼዋ ናይ ክልክልኦት ወሬሕ፣ እት መዲነት ካስል ለነብር አሰይድ ዮናስ የማኔ ዲብ ደርዐንቶ እግል ክልኤ ጼዋ ናይ ክልክልኦት ወሬሕ፣ ክምሰልሁመ ዲብ ጀርመን ለትነብር ዓይለት መርሑም ክዳኔ ይሕደጎ ምስል እሲቱ አሰይዳ ይሕደጋ ገብረሚካኤል፣ ዲብ ማይ ጭሆት ወአርበዕተ አስመራ እግለ ህለው መትካርየት ናይ ክልኦት ወሬሕ እጃር አብያት ሱምሓሞም ህለው። እት ሐን ውዛረት ዐመል ወራየት እጅትማዕየት ልትረኤ ለጸንሐ ገዲም ምናድል ገብረትንሳኤ ነጋሴ ጨጊር፣ እብ አመቱ ኢተአመረት ሕማም ዲብ ዮም 5 ወሬሕ 8 ዲብ 61 ሰነት ምን ዕምሩ አስተሽሀዳ። ዲብ ሰነት 1975 ዲብ ቅዋት ሸዕብያ ተሕሪር ኤሪትርያ ለትሓበረ ገዲም ምናድል ገብረትንሳኤ ነጋሲ፣ እስክ ሕርየት ኤሪትርያ እግል ሸዕቡ ወወጠኑ በቃዕት ወመሰባል ለከድመ ምሔርባይ ቱ። ገዲም ምናድል ገብረትንሳኤ በዐል ፈራዕ ወአብ ኦሮ ቱ። ዓደት ቀብሩ ህኒ ዮም 5 ወሬሕ 8 ሰዓት 4 ለዐስር ዲብ መቅበረት ሹሀዳእ አስመረ ገብአት። ፈሬዕ ውዛረት ዐመል ወራዐየት እጅትማዕየት አቅሊም ምግብ፣ እብ እስትሽሃድ ገዲም ምናድል ገብረትንሳኤ ነጋሲ ሐዘኑ ዲብ ሸሬሕ፣ እግል ዓኢላቱ፣ ፈተቹ ወናይ ግድላ መልህያሙ ኤማን ወሰብር ቤላ። ናይ ዮም ምሴት አክባር ትግረይት ዲብ እላ ታምም ሀላ። ምስል ለተሌ በርናምጃት ምሴት ኬር ወበርከት።